ໄປ ຍ່າງເຂົ້າງານບຸນພີ່ນ້ອງ ບຸນບ້ານເຮົາເນາະ ບ້ານນ້ອຍຟັງ ເຂົາເຈົ້າມີໝໍລຳມາລົງ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ມື້ນີ້ສາວລອຍຊິພາມາເລາະງານບຸນໝໍລຳເລື່ອງພີ່ນ້ອງ ຂຶ້ນເຮືອນໃໝ່ໝູ່ຂອງອຳມາລາ ໝູ່ເຈົ້າອັນມາຕັ້ງຢູ່ໃນເດີ່ນອັນ ເດີ່ນສາລາ ເດີ່ນສາລາ ເດີ່ນລວງຂອງບ້ານເນາະ ເພາະວ່າເຮືອນເຂົາເຈົ້ານະມັນແຄບ. ເຈົ້າພາບເຮົາເນາະ ພິເສດ ພິເສດ ເນາະ ຫຼາຍໆ ຫັ້ນ ໃສ່ເຄື່ອງກໍຫຼາຍ ວ່າແມ່ນບຸນບ້ານ ວ່າແມ່ນເອົາບຸນບ້ານພຸ້ນລະ. ຮ້ານຂາຍຂອງຫຼາຍພີ່ນ້ອງ. ໄປເບິ່ງວ່າມື້ນີ້ມີວົງຫຍັງເນາະ ໝໍລຳເລື່ອງ ອີ່ແມ່ກໍຊິມາພີ່ນ້ອງເນາະ ອີ່ແມ່ນະຫານຂາຍ ເນາະ. ເດ້ ທາງນີ້ກໍມີພີ່ນ້ອງ ມັນເປັນສອງເສັ້ນທາງ ທາງນີ້ກໍມີຄືກັນ ຮ້ານຂາຍຂອງ ທາງພີ້ກໍ ທາງພີ້ຮ້ານຍາວເນາະ. ຂອງຫຼິ້ນເດັກນ້ອຍ. ຜູ້ທີ່ອະລິດຖອດເບິດເມື່ອນະ. ເອີ ດຶງເບິດ. ຕ້ອງເອົາຕົວເປັນຂອງຫຼິ້ນແບບທີ່ກອກໆແກກໆ ເອີ ສ້ອມແປງລົດລາງຈັ່ງຊີ້. ຄັນເອົາອັນນີ້ເມືອໃສ່ຊິຕີຫົວແມ່ແຕກ. ເອີ ແບບນີ້ນະ. ເອີ ຂ້ອຍຢ້ານມືດ. ໝຸນແບບນີ້. ມີແນວຕັກໄຂ່ອີກນະ. ອັນນີ້ກໍເປັນຮ້ານຂາຍເສື້ອຜ້າພີ່ນ້ອງ. ໂຊນທາງໜ້ານີ້ຊິເປັນເສື້ອຜ້າເນາະ ຫຼາຍກວ່າ. ຕະກີ້ຊິເອົາແນວນີ້ໃຫ້ອີ່ແມ່ ລາວໃສ່ບໍ່ໄດ້ ມັນນ້ອຍ ແມ່ລາວອ້ວນ. ມັນຫຼາຍເຄື່ອງ ມັນມີແຕ່ພວກປະມານ 50 60 ໂລນະຫຼາຍ ສ່ຳ 70 ໂລພຸ້ນນະ ໃສ່ໄດ້. ຂາຍໝາກໄມ້ອັນນີ້ພີ່ນ້ອງ. ສ່ວນຫຼາຍບ້ານເຮົາກໍມີແຕ່ປະມານນີ້ພີ່ນ້ອງ ປີ້ງລູກຊີ້ນກັບເຂົ້າຈັ່ງຊີ້ນະ ຕຳບັກຫຸ່ງ. ຮ້ອນນະ ຮ້ອນນະ. ຜູ້ເຖົ້າຈອງບ່ອນນັ່ງເບິດແລ້ວພີ່ນ້ອງ. ເຈົ້າຕັ້ງບໍ່ຖືກພໍເນາະ ແທນທີ່ຊິປິ່ນຫຼັງໄປທາງພຸ້ນ ປິ່ນໜ້າ. ມັນຈໍ້ກັບຫົນທາງໝົດ. ເຈົ້າຍັງບໍ່ໄດ້ຂຶ້ນ 8 ໂມງເນາະ ດຽວພາມາເລາະເບິ່ງໃນງານເນາະ ງານຂາຍຂອງກໍບໍ່ໄດ້ຫຼາຍປານໃດເດ້. ເພັດພູນໄຊ ຊື່ຄະນະ ເພັດພູນໄຊພີ່ນ້ອງ ບ່າວສອນໄຊ ຈັນປະເສີດ ບ້ານເວີນຄູນ ເມືອງມູນລະປາ ແມ່ນແຫຼະ ເມືອງມູນລະປາ. ເມືອງມູນລະປາໂລກ ຢູ່ອັນປາກເຊພີ່ນ້ອງ ລຳເລື່ອງ ຈຳປາສັກ ມີແຕ່ທາງໃຕ້ພີ່ນ້ອງ ໝໍລຳເລື່ອງ. ມາຮ່ວມໄຂ່ລູກຢູ່ແມ່ ໄຂ່ລູກສູ່ງານ. ອັນນີ້ຫົກກ້ອນ 5 ບາດ. ລູກລະ 10 ບາດບໍ? ເອີ ແມ່ນບາດ ລູກລະ 10 ບາດ. ໄຂ່ລູກ ລູກລະ 10 ບາດພີ່ນ້ອງ. ໄຂ່ປຸງຫ້າ ໄຂ່ປຸງສາມໜ່ວຍ 20 ບາດ. ເອີ. ສາມໜ່ວຍ 20 ບາດ ໄຂ່ປຸງ. ສ່ວນຫຼາຍແນວກິນກໍຊິປະມານນີ້ເນາະພີ່ນ້ອງ. ປີ້ງໄກ່ ກົ້ນໄກ່ ແໜມ ປີ້ງໄກ່ຫວານ ໝູປີ້ງ ປາໝຶກເນາະ. ອັນໄຂ່ລູກ ຂ້າມຫົນທາງມາກໍມີຄົນນັ່ງເບິ່ງອີກເດີພີ່ນ້ອງ. ຄົນລະຟາກທາງມາກັບຫົນທາງນີ້ ເພາະວ່າຫົນທາງມັນຕິດກັບຫົນທາງ. ຊຸມຜູ້ເຖົ້ານະມາ ບໍ່ໄດ້ມາເບິ່ງລຳເລື່ອງ ມານອນພີ່ນ້ອງ. ມານອນ ມານອນ ນອນຟັງໝໍລຳບໍ? ຫຍັງ? ຂະໜົມຫູຊ້າງ. ບໍ່ເຄີຍເຫັນຈັກເທື່ອເນາະ. ເຈົ້າເນາະ ອີກຜູ້ໜຶ່ງເດີເນາະ ຮຽນເຊີນທາງທ່ານນາຍບ້ານເນາະ ທາງອີ່ພໍ່ຂ້ອຍເນາະ ຫຼືວ່າທາງທີມງານ ທາງເຈົ້າພາບ ເຫັນແຕ່ຝັ່ງໄທເຂົາເຈົ້າເຮັດນະພີ່ນ້ອງ ເປີດການເປີດງານໃຫ້ທາງທີມງານລູກຫຼານ ຫຼືວ່າເພິ່ນຍັງຕິດທຸລະຢູ່ບໍ່? ເອົາມາລອງຊິມເບິ່ງ. ເອົາ ຈັກໜ່ອຍເດີອີ່ແມ່ເດີ ນັ່ງອົດໃຈລໍໄວ້ເນາະ ຈັກຄາວກໍຊິໄດ້ທຳການສະແດງໃຫ້ພີ່ໃຫ້ນ້ອງ ຍັງຖ້າແຕ່ທາງທ່ານນາຍບ້ານເພິ່ນຍັງບໍ່ທັນສຳເລັດເສັດສິ້ນທາງໜ້າວຽກເພິ່ນກໍແລ້ວກັນເນາະ. ອົດໃຈລໍໄວ້ພີ່ນ້ອງ ເພິ່ນວ່າອົດໃຈໄວ້ຄືສິນໄຊຖາງໄຮ່ ປີນີ້ຖາງບໍ່ແລ້ວ ປີໜ້າຈັ່ງຄ່ອຍຮອດເນາະ. ມັນຊິຄ້າຍເຂົ້າຈີ່ບໍ່ຍະ? ຄືເຂົ້າຕຳໃສ່ນ້ຳຕານ ເຂົ້າຕຳໃສ່ນ້ຳຕານ. ເອົາ ຊ່ວງນີ້ເນາະ ເພິ່ນມາຮອດຈອດເຖິງແລ້ວເນາະ ຮຽນເຊີນທາງທ່ານນາຍບ້ານເນາະ ເປັນປະຈຳຜົນງານໃຫ້ທາງທີມງານລູກຫຼານເນາະ ກ່ອນທຳການສະແດງໃນມື້ນີ້ ທາງອີ່ພໍ່ຂ້ອຍເນາະ ພິເສດ ພິເສດທາງທ່ານນາຍບ້ານເດີ ບັດນີ້ທາງອີ່ພໍ່ຂ້ອຍ. ເຈົ້າ ສະບາຍດີປີໃໝ່ເນາະ ຖືວ່າບໍ່ເຄີຍຂຶ້ນເວທີຈັກເທື່ອເນາະ ກຳລັງຂຶ້ນເວທີໃໝ່ໆ ດຽວນີ້ເນາະ ເວົ້າກໍບາງເທື່ອຜິດພາດກໍມີໄດ໋ນີ້ເນາະ. ເອົາ ຖືວ່າຜູ້ຂ້າເນາະ ເພັດ ກິນລາຈັນດາ. ສ່ວນຫຼາຍກໍມີແຕ່ປີ້ງພີ່ນ້ອງ ມາສຸດແລ້ວ ຮອດແຕ່ນີ້ເນາະ. ມາທາງພີ້ກໍຂາຍອອກໄມ້ ແລ້ວກໍມີຮ້ານລົງໄປທາງລຸ່ມອີກພີ່ນ້ອງ ຈັກເຂົາເຈົ້າຂາຍຫຍັງເນາະ. ດຽວຈັ່ງລົງໄປຍ່າງໄປເບິ່ງ. ສຸດລະ ມີທອດກ້ວຍທາງນີ້ ໄປລົງ. ມີຕຳບັກຫຸ່ງໄປກິນຢູ່ອັນນັ້ນ ບ່ອນງານເຂົາເຈົ້າບໍ? ງານໃສ? ໄປນັ່ງກິນ. ດຽວຊິພາຍ່າງໄປເບິ່ງເຮືອນອ້າຍແກ້ວເລີຍເນາະ ເຮືອນເຈົ້າຂອງອັນທີ່ເອົາມາລົງ ອັນເອົາຈ້າງມາລົງ ໝໍລຳມາລົງເນາະ. ຂໍໂທດຂໍອະໄພກັນກໍແລ້ວເນາະ ບໍ່ໃຫ້ມີທະເລາະວິວາດກັນເນາະໃນງານເນາະ. ສະນັ້ນແຫຼະ ງານບຸນເນາະ ງານບຸນນີ້ກໍບາງຄົນກໍບໍ່ຮູ້ວ່າເປັນງານບຸນຫຍັງເນາະ ແຕ່ຊິໄດ້ແຈ້ງເລີຍເນາະ ທາງເຈົ້າພາບເພິ່ນ ເພາະວ່າງານບຸນ ງານບຸນແຈກເຂົ້າເນາະ ບໍ່ແມ່ນແຈກເຂົ້າເນາະ. ຊິມເບິ່ງແມ່ນາງ ຢາກໃຫ້ນາງຊິມ ເພາະວ່າແຈກ ແມ່ເຮັດເອງໄດ້ລະນ້ອຍ ແກ້ວເນາະ ນ້ຳຈິ້ມມັນນະ ແມ່ເຮັດເອງໄດ້ນະລູກ. ທຸກຄົນເນາະ ບາງຄົນກໍຮູ້ ບາງຄົນກໍບໍ່ຮູ້ເນາະ. ຊິດປີ້ງ ແຈ້ງໃນໂອກາດນີ້ເນາະ. ຂອບໃຈເຮີ້ຍ ມຶງກໍຈັດໄປໂລດເຮີ້ຍ ຂອບໃຈເດີ ດຽວຈະຍ່າງເລາະໆໄປ. ພາຍໃນບ້ານໃກ້ຊິດ ຫຼືວ່າພໍ່ແມ່ ເນາະ ເຮົາກໍເຂົ້າມາບໍ່ໄດ້ ແມ່ມັນ ເຮົາເຂົ້າມາເລີຍ ຄືກູກຳລັງເວົ້າ ອີ່ພາແມ່ ອີ່ມັນຍັງບໍ່ທັນເຂົ້າມາ ຍັງບໍ່ທັນ. ໃກ້ເຂົາເຈົ້າຊິໄດ້ຮ້ອງແລ້ວພີ່ນ້ອງເນາະ ເຈົ້າກໍເຕ້ເຕັ້ນແລ້ວບາດນີ້. ໃກ້ຮອດເວລາແລ້ວ ກຳລັງເລີ່ມຮ້ອງເພງ. ສະບາຍດີພີ່ນ້ອງ ກາບສະບາຍດີພີ່ນ້ອງທຸກຄົນເດີ. ໄປຂຶ້ນເວທີ ຂຶ້ນເວທີກ່ອນ. ເອົາ ເຈົ້າຂາຍນີ້ບໍ? ໂອ້ຍ ວ່າໄງ ຂາຍລົດຕະຫຼາດພີ່ນ້ອງ ທີ່ລາວໄປແວ່ຂາຍຕະຫຼອດ. ເອົາຫຍັງກໍໄດ້ ລາວມີຫຍັງ ເອົາທອດກ້ວຍ. ເອີ ບໍ່ຈື່ ບໍ່ຈື່. ຂາຍຕະຫຼາດ ປາກຜູ້ໃຫຍ່ຂາຍຕະຫຼາດນ້ອຍ. ເອົ້າ ບໍ່ຈື່ໃດ. ຜູ້ໃຫຍ່ບຸນລາວຂາຍລົດຕະຫຼາດແລ້ວແມ່ນເດ້ພີ່ນ້ອງ. ແຕ່ກີ້ວ່າຊິບໍ່ໄດ້ຊື້ເລີຍ ເຄີຍຊື້ຊ່ອຍລາວ ພໍ່ໃຫຍ່ຂາຍຕະຫຼາດນ້ອຍ ກໍເລີຍໄດ້ຫຼາຍບາດນີ້. ເຕັມ. ເອົາຖົງໜຶ່ງ. ຮ້ານຂາຍປາຕ້ອງໂກພີ່ນ້ອງ ເລີ່ມຕົ້ນ 20 ບາດ. ໂອເຄ. ເລີ່ມຮ້ອງເລີ່ມເຕັ້ນແລ້ວພີ່ນ້ອງ. ໄປໃສບໍ່ມີໃຜຖ້າ ໄປໃສລະບໍ່ມີໃຜຖ້າ ໄປຂອງໃຜເອີ້ນຄືເກົ່າ ເວົ້າເຫຼົ້າກໍໄປນຳສອບເຫຼົ້າ ໂອ້ຍ ເມົາແລ້ວກໍແມ່ນເນາະ ຕອນຕຳລຳເພື່ອໃຈຄວາມລັກເປັນໄງ ໄມ່ຢາກຈະຮູ້ ສະຕຣີນັ້ນຄືສັດຕູ ທ່ານຈະຢູ່ເປັນເສ ຈະໃຊ້ສະໝອງທີ່ມີທຸກວັນທຸກວີທຳມາຫາ ໃຊ້ແມ່ພິມພື້ນມະນິດ ໃຫ້ເປັນພື້ນດິນຂອງໄມ້ ມາສ່ອງຫາບັດແສນສຸກ. ໝໍລຳປີແລກພີ່ນ້ອງ ກັບເພັດພູນໄຊ ຂໍຝາກຊື່ຝາກສຽງໄວ້ນຳອີ່ພໍ່ອີ່ແມ່ ອັນນີ້ເປັນຊ່ວງແລກ ໃຫ້ອີ່ພໍ່ອີ່ແມ່ ຫຼືວ່າຜູ້ທີ່ກຳລັງຍົກຈອກເຫຼົ້າຈອກເບຍ ຫາໝ່ອງນັ່ງໝ່ອງເຊົາ ຈັກໜ່ອຍຊິໂຊຫຼາຍໆໂຊພີ່ນ້ອງເນາະ ພະເອກນາງເອກຍັງອີກຫຼາຍ ສາວບຸນບໍ່ໄດ້ມາບໍ່? ບໍ່ທັນໄດ້ອອກມາ ສາວບຸນເດ້ຊະ ຊິໄດ້ອອກມາ ສາວບຸນເດ້ຊະ ໃສ່ຫູໃສ່ຕາພີ່ນ້ອງເຮົາເບິດທຸກຜູ້ທຸກຄົນ ຝາກເພັດພູນໄຊໄວ້ນຳພີ່ນຳນ້ອງເຮົາແດ່ເດີເນາະ. ຊິເອົາອີ່ແມ່ລະ ຄອງອີ່ແມ່ມາພີ່ນ້ອງ ຕາມທີ່ຄອງປະເພນີລາວ ຖືຜ້າຫົ່ມມາ ບ້ານແສນສຸກ ເດີນເຂົ້າສູ່ ຜູ້ຍາຍລຸນຢູ່ພຸ້ນ ຄອນເສີດມະຫາສະໜຸກກັບທີມງານເພັດພູນໄຊເຮົາເນາະ. ຊ່ວງນີ້ຜູ້ຂ້າກັບພະເອກ ຕຽມຊິເຕັ້ນໜ້າຮ້ານເນາະ ຊິໄດ້ເຂົ້າມາພັກຜ່ອນ ແລ້ວກໍຂຶ້ນມາບາດໜ້າເນາະ ຝາກອີ່ແມ່ໄວ້ເດີ ຈື່ເດີ ເຂົາເຈົ້າກຳລັງຊິເປີດງານພີ່ນ້ອງເນາະ ດຽວຂ້ອຍກໍຊິເມືອກ່ອນ ດຽວນີ້ແມ່ລາວຢາກມາ ລາວຢາກມາຟ້ອນກ່ອນເຂົາເຈົ້າເປີດງານນັ້ນແຫຼະເນາະ. ສະບາຍດີພີ່ນ້ອງ ວັດທະນະທຳລາວ ທາງທີມງານດຸດັນຂໍມອບຄວາມສຸກດ້ານໜ້າເວທີໃຫ້ພີ່ນ້ອງບ້ານເຮົາກັບຜົນງານສຽງ ພໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ ພໍ້ກັນຄລິບໜ້າເນາະ ພາມາເລາະຟ້ອນງານບຸນ. ບຸນຊື່ໆເນາະ. ສຽງລຳ ໄປແລ້ວພີ່ນ້ອງ ສະບາຍດີ. ເພື່ອສົ່ງເສີມ ແລະ ຮັກສາຮີດຄອງປະເພນີລາວ ວັດທະນະທຳລາວ ທາງທີມງານຂໍຈັດສະເໜີຜົນງານສຽງເພງແບບລາວໆ ຝາກຕ້ອນພີ່ນ້ອງຊາວບ້ານນາຫອຍປັງ ພີ່ນ້ອງຊາວເມືອງສອງຄອນ ແຂວງສະຫວັນນະເຂດໃນຊ່ວງນີ້. ອັນນັ້ນບ່ອນເດັກນ້ອຍຫຼິ້ນ.